ତ ମୋ ମା ମାନଙ୍କ ପ୍ରତି ବହୁତ ବଡ଼ ଅନ୍ୟାୟ କରିଛି ରେ। ତମ ପ୍ରତି ମୁଁ ଅନ୍ୟାୟ କରିଛି। ତୁମ ପ୍ରତି ମୁଁ ବହୁତ ବଡ଼ ଅନ୍ୟାୟ କରିଛି। ମୁଁ ବାପା ହେଇ ତମ ମାନଙ୍କୁ ହାତ ଯୋଡୁଛି। ବାପା। ଆଜି ଆମର ସୌଭାଗ୍ୟ, ଆମ ନିଜ ବାପାକୁ ଆଜି ଖୋଜି ପାଇଛୁ। ତାଠୁ ଆଉ ଆମ ପାଇଁ କଣ ହେଇପାରେ? ଆଜି ଆମ ବାପା, ତାଠୁ ଆଉ ଆମ ପାଇଁ କଣ ହେଇପାରେ? ଆଜି ଆମ ନିଜ ବାପାକୁ ନିଜ ଆଖିରେ ଦେଖିପାରୁଛୁ। ଆରେ, ଆଖିରେ ଦେଖିପାରୁଛୁ। ଖୋଜି ବାହାର କରିଛୁ। ଖୋଜି ବାହାର କରିଛୁ। ତାଠାରୁ ଆଉ ଆମ ପାଇଁ କଣ ହେଇପାରେ? ତାଠାରୁ ଆଉ ଆମ ପାଇଁ କଣ ହେଇପାରେ? ଏ ବାବୁମନ, ଚାଲ ବାପା, ଘରକୁ ଚାଲ। ଏଇ, କାଇଟା? କାଇଟ ରେ? 2 ମାସର ଆଡଭାନ୍ସ ମାଗଲା ରେ। 2 ମାସର ଆଡଭାନ୍ସ ଡାବୁ ମାଗଲା ଚାରି। ତୋର ବାବା ଦେଇସି କି ତମର ଆୟା ମନ ଆସିକରି ଦେବାଇ? ବାବୁ, ହଁ। 12 ବର୍ଷ ପରେ ମୁଁ ମୋ ପୁଅମାନଙ୍କୁ ପାଇଛି ବାବୁ। ହଁ। ମୁଁ ତୁମକୁ ହାତ ଯୋଡୁଛି। ତୁଇ ତ ହିନ୍ଦୀ ସିନେମା লগର ଅମରେଶ ପୁରୀ। ଦେଖି ଦେଖ, ঋତ୍ୱିକ ରୋଶନ ଆର୍ ସଲମାନ ଖାନ ତକ ମିଲଲା ଅଛେ ଫଟକାର। ନଇଲେ ଏ ଆରେ ଦେଖିନି, ଆଡଭାନ୍ସ ମାଗି କରି ନାଇଁ, ପିଲାମାନ ସଙ୍ଗେ ଏତକି ଦିନକେ ମିଲାଇଲି ଅଛି, ଭାରି ଯିବେ ବଲତାରଲେ। ତୋର ଆୟା ଆସିକରି ସୁଝସି ଏଟା ବୁ। ଗିନା ସରି କୋନ ମାଜଛି? ଗିନା ଥାଲି କେ ମାଜଛି? ଗୋଟାର ମିସ୍ତ୍ରୀ କୁଲି ତୋର କାଜେ ବନ୍ଦ କରଲୁ। ଗୋଟର ମିସ୍ତ୍ରୀ କୁଲି କାମ ତୋର ପାଇଁ ବୋଲି ବନ୍ଦ କରଲୁ। ହୋଟେଲ ଆର୍ ତୋର ପାଇଁ ବୋଲି ଆରି ବନ୍ଦ କରବାର ଅଛି କି? ହେଇ! ବାବୁ, ମୁଁ 12 ବର୍ଷ ପରେ ମୋ ପୁଅମାନଙ୍କୁ ପାଇଛି ବାବୁ। ହଁ। ମୋ ବାପା ମା, ମୋ ଦୁଇଟି ସ୍ତ୍ରୀ କେମିତି ଅଛନ୍ତି? ମତେ ଦେଖିବାକୁ ଭାରି ଇଚ୍ଛା ହଉଛି ବାବୁ। ମତେ ଦେଖିବାକୁ ଭାରି ଇଚ୍ଛା ହଉଛି ବାବୁ। ତମେ ତ ଜାଣିଛ। ତମେ ତ ଜାଣିଛ। ମଦ ଛାଡ଼ି ଦେଇଛି। ମୁଁ ଏ ମଦ ଛାଡ଼ି ଦେଇଛି। 12 ବର୍ଷ ହେଲା ମୁଁ ମଦ ଛାଡ଼ି ଦେଇଛି। 12 ବର୍ଷ ହେଲା ମୁଁ ମଦ ଛାଡ଼ି ଦେଇଛି। ମଦ ଛାଡ଼ି ତମ ହୋଟେଲରେ କାମ କରୁଛି। ମଦ ଛାଡ଼ି ତମ ହୋଟେଲରେ କାମ କରୁଛି। କେବେ ମତେ ଦେଖିଛ ମଦ ପିଇବାର? କେବେ ମତେ ଦେଖିଛ ମଦ ପିଇବାର? ନାଇଁ, ନାଇଁ, ମଦ ଖାଇବାଟା ଖାଉସ୍ ନାଇଁ ଯେ, ମାତର ଏଟା ନ କନି। ବାସି ଉପରେ ଖାଇସି। ସେ ଚିକେନ ଉପରେ ଖାଇସି, ହାଡ଼ ଗନ୍ଧେ ଫିଙ୍ଗିରଲେ ବେଟି କରି କାଡୁଚ କାଡୁଚ କାତରସି ଫଟକାର ନଇଲେ ଖାଉରା। ହଁ, ସେଟା ଖାଇବାର। ସେଟା ଖାଇବାର। ମାତର ଏ ମଦ। ମାତର ଏଟା ଖାଇଲୁସ୍। ଆରି ଗୋଟେ ଥର ଘରେ ଗାଲେ ମିଶା ତୋକା ଲାତ ବିଦା, ଲାତ ବିଦା ମାର ଭାଇ, ଆରି ଭାର କର ଭାଇ। କୁକୁର ନା ଖାଇବାଟା ଖାଇକିରି ଏମିତି ଅବସ୍ଥା। କୁକୁର ନ ଖାଇବାଟା ଖାଇକରି ଦେଖିନି ହେଲେ କେମିତି ଅବସ୍ଥା, ଘର ନା ସାଇଲୁସ୍। କାର ଘର ବୁଡଲା? ତୋର ନିଜର ଘର ବୁଡଲା। କେନ୍ତା ଅବସ୍ଥା ହେଲି? କେନ୍ତା ଅବସ୍ଥା ହେଲୁସ୍? ସାହୁକାର ଘର ପିଲା ତୁଇ। ସାହୁକାର ଘର ପିଲା ତୁଇ, ଯେତକି ପାପ କରିଲିସ୍, ମାତ୍ର ସେତକି ଫଲ ପାଇଲି। ପାଇଲା, ପାଇଲା। ଏବେ ତ ପାଇଲା, ଆମର ଲଗେ ଦୁଇ ଦୁଇଟା ମାଇଝି ସଙ୍ଗାଇଲା। ଦୁଇ ଦୁଇଟା ମାଇଝି, ଦୁଇ ଦୁଇଟା ମାଇଝି ସଙ୍ଗାଇଲା, ଏନର ନାଇଁ, ତେନର ନାଇଁ ହେଲା ରେ। ଏଟା କା ବୋଲବାଇ, ସେ ପୁରେ ଗଲେ ଦେଖାଇସି ବୋଲବାଇ। ସେ ପୁରେ ନାଇଁ ନି ରେ ରେଙ୍ଗା, ଏ ପୁରେ ଏକା ଦେଖାଇଲା, ଏ ବସ ବୁଡ଼ା। ମାଇଝି ସଙ୍ଗାଉ ମନକେ, ଏ ଦୁଇ ଦୁଇଟା ମାଇଝି ସଙ୍ଗାଉ ମନକେ, ସେ ପୁରେ ନାଇଁ ନି, ଏ ପୁରେ ଏକା ଦେଖାଇସି। ନାଇଁ, ଠିକ କହିଲସ୍। ମୁଇଁ ମିଶା ଆରି ଗୋଟେ ସଙ୍ଗାଇବି ତେବେ ବଲତାରଲେ ସିନା ଆରଟା ଦେଖିଲି ନ ସଙ୍ଗାଇନି କମଲା ମୁଇଁ। ପିଲାଟେ ନହେଲେ ନ ମୁଇଁ ଗୋଟେ ସେଟ୍ କରଲି ଅଛି କି ନାଇଁ? ହଁ। ମୁଣ୍ଡିଗୁଡ଼ା ଛକେ। ସିତି ଗୋଟେ ସେଟିଂ କରବି ତେବେ ବଲତାରଲି। ଆର କାମକେ ଦେଖିଲି, ଆର ଅବସ୍ଥାକେ ନାଇଁ ବାପା ଦରକାର ନାଇଁ, ଏନ୍ତି ଥାଲି ଗିନା ମାଜବାରିସି, କେଡ଼େ ବେଲ ଗାଲ ଜରି ମନ ବେଟି ବୁଲବାରିସି ବଲଲି ଆର ଭାବଲି ଆର ମୁଇଁ ନେଚିନି ବଲଲି। ଓଏ ରେ ରେଙ୍ଗା। ହଁ। ଯଦି ଦୁଇଟା ମାଇଝି ଆନତିସ୍ ତୁଇ ମିଶା ତାର ପରା ଆଇତିସ୍ ରେ। ନାଇଁ, ଠିକ କଥା କମଲା, ତୋର କଥା ଧରଲି, ଆର କଥା ମିଶା ଭାବଲି। ଭାଗ୍ୟ ଭଲ ଅଛି ରେ। ଆମର ଭାଗ୍ୟ ଭଲ ଅଛି, ଆର ଭାଗ୍ୟ ମିଶା ଠିକ ଅଛି। ଦୁଇଟା ପିଲା ଦେଖି ତ କାଲ ତାର ବାବାକେ ଖୋଜବା କାଇଲା ବୋଲେ କେନ୍ତିଟା ପିଲା ମନ ନ ହିର। ଆର ଭାଗ୍ୟ ତାନୁ ଭାଗ୍ୟ ଅଛି। ଆର ଭାଗ୍ୟ ତାନୁ ଭାଗ୍ୟ ଆକା ନାଇଁ। ଦୁଇଟା ମା ମିଶଲା ୟାର କେନ୍ତି କେନ୍ତି କିରି ତାର ସେଟିଂ ହେଇ କରି ଆର ଦୁଇଟା ପିଲା ଖୋଜାଇବାକେ ପଠାଇଲା, ଦୁଇଟା ପିଲା ଆସିକରି ସୁଟ ଜାଗାଇ ବେଟଲା ବୋଲେ ଛାଟା ବାଟା ପିଲା ମାପରୁ ଆକା କଟାଇଲା ବେଟାଇଲା ରେ। ମଉସା, ମୁଁ ତୁମକୁ ହାତ ଯୋଡୁଛି ମଉସା, ମତେ ଯିବାକୁ ଦିଅ। ନାଇଁ, ଯିବାକେ ତ ଦେବା କମଲା। ହଁ। ଏକଲା କେନ୍ତା କରି ଛାଡ଼ବୁ? ଆମର ଡାବୁ ତାକର ଏ ତ ସାହୁକାର ଘର ପିଲା କି ନାଇଁ? ହଁ। ତାକର ଘରେ ଆମେ ଆର୍ ଖେଟାଇବାକେ ଯୋ ଆମର ଆଡଭାନ୍ସ ମାଗଲା ଡାବୁ କେନ୍ତା କରି କାଢବୁ ନଇଲେ? ହଁ, ନଇଲେ 3 ମାସର ଡାବୁ ବୁଡ଼ି ଯାଇସି ନଇଲେ। ଏରେ ପିଲାମନ, ଡାବୁ ଅଛି କି ତମର ଲଗେ? ଏଇ, ଆମର ଆଡଭାନ୍ସ ମାଗଲା। ସବୁ ପିଲାମନକେ କହିଦେବି ଦେଖା। ଏ, ସବୁ ପିଲାମନକେ କହିଦେଲିନି, ଏ କରଡା କୁକୁରର ପରା ହେଲାସ୍, ନିଦାନ ଗାଁव ଗାଁव ଜରି ବେଟି ବୁଲବାରିସି, କନାଲେ ହୋଟେଲେ ଏନ୍ତି ଆଇଟା ଚକଡ଼ି ମାଜି କରି ଖାଇବାରିସି। ହଁ, ସତ୍ କଥା ତ। ଦେଖା ଗା ଟୋକି ମନ, ଆଜିକାଲିର ମୁନୁଷ ମନ ମାଇଜି ରହୁ ରହୁ ମିଶା ମାଇଜି ସଙ୍ଗାଇବାକେ। ମାଇଜି ସଙ୍ଗାଇ ରେ ବାୟା। ହଁ। ମାଇଜି ନିଆଇ, ଏନ୍ତି ମାଇଜି ନିଆଇ, ଏନ୍ତି ନିଆଇ, ଚାନ୍ଦି ନିଆଇ ବୋଲି କହବାଇ। ତମେ ମିଶା ଗା ଟୋକି ମନ, ଜାଗ୍ରତ ଲୋକ ରେ ବାସ୍। ହାଇ କି ନାଇଁ? ମକେ ଆୟା ନାଇଁ, ବୁଆ ନାଇଁ, ମକେ ମାଇଜି ନାଇଁ, ପିଲା ନାଇଁ ବୋଲବାଇ, ସାରା ସାରି ବେଲେ ଇହାଦେ କୁକୁରର ପରା କରବାଇ। ନାଇଁ, ଠିକ ଆକା। ଏ କମଲା, ଏ ଲୋକ ତ ବୁଝବା ଲୋକ ତ, ଜାନବା ଲୋକ ତ ବୁଝି ରେ ଭାଇ।